ܬܩܢܝܘܬܐ ܐܝܟܢ ܟܠܝܐ. ܩܐ ܕܥܬܝܕ ܒܢܘܢ̈ܝ ܒܢܬ̈ܝ ܡܘܕܝ ܒܢܝܐ. ܕܣܦܝܬܐ ܠܩܕܠܢ ܕܪܝܐ، ܕܠܫܢܐ ܪܝܐ، ܝܠܦܝ ܘܡܠܦܝ ܕܠܐ ܗܝܟ ܫܠܝܐ ܠܟܠ ܕܐܢܝ ܒܪܡܬܝܐ. ܕܣܦܝܬܐ ܠܩܕܠܢ ܕܪܝܐ، ܕܠܫܢܐ ܪܝܐ، ܝܠܦܝ ܘܡܠܦܝ ܕܠܐ ܗܝܟ ܫܠܝܐ ܠܟܠ ܕܐܢܝ ܒܪܡܬܝܐ. ܡܚܒܬܢ ܒܪܘܢܝ ܕܗܘܐ ܓܡܝܪܐ ܓܘ ܝܘܠܦܢܐ. ܐܘܦ ܙܐ ܒܪܬܝ ܟܠܝܬܐ ܒܕܦܢܐ ܕܪܡܐ ܕܪܡܐ. ܓܘ ܫܘܫܛܐ ܟܠ ܥܕܢܐ، ܓܘ ܡܪܕܘܬܐ ܙܒܢܐ ܠܗܢܐ. ܗܘܚ ܛܘܦܣܐ ܓܘ ܦܘܠܚܢܐ ܕܡܡܛܚ ܐܘܡܬܐ ܠܚܕ ܦܘܪܩܢܐ. ܓܘ ܫܘܫܛܐ ܟܠ ܥܕܢܐ، ܓܘ ܡܪܕܘܬܐ ܙܒܢܐ ܠܗܢܐ. ܗܘܚ ܛܘܦܣܐ ܓܘ ܦܘܠܚܢܐ ܕܡܡܛܚ ܐܘܡܬܐ ܠܚܕ ܦܘܪܩܢܐ. ܬܝܡܘܢ ܦܨܚܚ ܘܙܝܚܚ ܟܠ ܚܕܘܬܐ، ܩܒܠܚ ܒܫܝܢܐ ܟܠ ܐܝܩܪܐ ܘܗܝܡܢܘܬܐ. ܐܙܘܝܚܐ ܚܕ ܝܪܬܘܬܐ، ܡܓܕܠܬܝ ܘܠܫܪܝܪܘܬܐ، ܐܚܢܢ ܝܘܚ ܬܫܥܝܬܐ، ܡܠܚܐ ܕܐܪܥܐ ܘܟܠܗ ܒܪܝܬܐ. ܐܙܘܝܚܐ ܚܕ ܝܪܬܘܬܐ، ܡܓܕܠܬܝ ܘܠܫܪܝܪܘܬܐ، ܐܚܢܢ ܝܘܚ ܬܫܥܝܬܐ، ܡܠܚܐ ܕܐܪܥܐ ܘܟܠܗ ܒܪܝܬܐ. ܚܕ ܒܢܝܣܢ ܥܐܕܢ ܐܘܡܬܢܝܐ، ܚܕܐ ܒܝܗ ܟܠ ܐܫܘܪܝܐ. ܚܕ ܒܢܝܣܢ ܚܘܕܬܐ ܩܬܢ، ܪܡܙܐ ܝܠܗ ܢܛܪܚ ܠܐܝܬܘܬܢ. ܚܕ ܒܢܝܣܢ ܫܘܒܚܐ ܥܠܝܐ، ܡܘܠܕܐ ܩܐ ܟܠ ܫܘܪܝܐ. ܚܕ ܒܢܝܣܢ ܚܘܝܕܐ ܩܬܢ. ܒܢܝ̈ ܐܘܡܬܢ ܚܒܝܒ̈ܐ، ܫܢܬܐ ܚܕܬܐ ܐܬܘܪܝܬܐ ܗܘܝܐ ܒܪܝܟܬܐ ܠܟܠܗ ܐܘܡܬܢ ܐܬܘܪܝܬܐ، ܦܪܝܫܐܝܬ ܠܐܢܝ ܕܛܥܝܢܐ ܝܢܐ ܝܘܩܪܐ ܒܚܝܐ ܝܢܐ ܓܘ ܫܒܝܠܐ ܕܐܬܪܐ، ܒܚܝܐ ܝܢܐ ܓܘ ܓܘܢܓܪ̈ܐ، ܘܚܡܘܝܐ ܠܥܩܪܐ ܓܘ ܐܬܪܐ ܚܒܝܒܐ ܕܒܝܬ ܢܗܪܝܢ، ܘܚܕܪ̈ܘܢܗ ܓܘ ܐܬܪܐ ܕܐܝܪܢ، ܓܘ ܐܬܪܐ ܕܣܘܪܝܐ، ܓܘ ܐܬܪܐ ܕܠܒܢܢ، ܓܘ ܡܕܢܚܐ ܡܨܥܝܐ، ܓܘ ܐܪܥܐ ܕܐܬܘܪ، ܘܩܐ ܟܠܗ ܐܬܘܪ̈ܝܐ ܓܘ ܟܠ ܓܒܢ̈ܐ ܕܕܘܢܝܐ. ܫܢܬܐ 6765 ܗܘܝܐ ܒܪܝܟܬܐ. ܒܬ ܐܬܝܚ ܩܐ ܕܝܘܟܘܢ ܡܢ ܠܘܣ ܐܢܓܠܣ، ܐܝܟ ܕܒܚܙܝܐ ܝܬܘܢ ܒܝܕܓ ܕܐܘܡܬܢ ܒܦܪܚܐ ܝܠܗ، ܒܪܝܫܐ ܕܡܠܝܘܢ ܕܐܢܫ̈ܐ ܓܘ ܠܘܣ ܐܢܓܠܣ، ܘܟܬܒܐ ܝܘܚ ܥܠܗ ܫܢܬܐ ܚܕܬܐ ܗܘܝܐ ܒܪܝܟܬܐ، Happy Assyrian New Year، ܫܢܬܐ ܚܕܬܐ ܐܬܘܪܝܬܐ ܗܘܝܐ ܒܪܝܟܬܐ 6765. ܐܗܐ ܒܝܕܓ ܦܝܫܐ ܡܘܦܪܚܬܐ ܒܝܕ ܐܗܐ ܦܪܚܢܬܐ ܝܢ ܛܝܣܬܐ ܝܢ airplane، ܦܪܚܐ ܝܠܗ ܒܪܝܫܐ ܕܐܗܐ ܡܕܝܢܬܐ ܕܠܘܣ ܐܢܓܠܣ، ܒܝܬܐ ܝܠܗ ܒܦܪܚܐ ܩܐ ܚܕ ܣܥܬ، ܘܡܚܙܘܝܐ ܒܝܕܓܢ، ܘܐܗܐ ܚܕܘܬܢ ܕܫܢܬܐ ܚܕܬܐ ܩܐ ܟܠܗ ܚܝܢ̈ܐ ܕܠܘܣ ܐܢܓܠܣ ܡܢ ܡܠܬ̈ܐ ܦܪ̈ܝܫܐ ܦܪ̈ܝܫܐ. ܢܝܫܐ ܕܐܗܐ ܝܗܘܐ ܩܕ ܡܕܥܚ ܗܘܐ ܩܐ ܐܡܘܬ̈ܐ ܐܚܪ̈ܢܐ ܒܘܬ ܐܬܘܪ̈ܝܐ، ܒܘܬ ܒܝܕܓܢ، ܒܘܬ ܫܢܬܐ ܚܕܬܢ، ܒܘܬ ܩܕ ܐܬܘܪ̈ܝܐ ܚܝܐ ܝܢܐ، ܐܬܘܪ̈ܝܐ ܐܝܬܢ، ܘܐܬܘܪ̈ܝܐ ܒܬ ܗܘܝ. ܐܕܝܘܡ ܦܠܛܐ ܝܘܚ ܡܢ ܓܘ ܐܘܢ̈ܐ ܕܓܢܢ، ܘܒܪܚܫܐ ܓܘ ܢܘܟܪ̈ܝܐ ܘܡܕܘܥܐ ܓܢܢ ܕܐܗܐ ܥܒܕܐ ܕܥܒܝܕ ܠܢ ܠܐܟܐ ܓܘ ܠܘܣ ܐܢܓܠܣ، ܐܝܟ ܕܐܡܪܢ ܡܠܝܘܢ ܕܐܢܫ̈ܐ ܒܚܙܝܐ ܝܢܐ ܓܘ ܗܘܐ، ܘܐܢܐ ܗܡܘܢܐ ܝܘܢ ܒܩܪܝܐ ܝܢܐ، ܘܗܕܝܐ ܒܝܕܥܝܐ ܝܢܐ ܐܗܐ ܒܝܕܓ ܕܡܐ ܝܠܗ. ܢܝܫܢ ܐܗܐ ܝܗܘܐ ܩܕ ܡܕܥܚ ܗܘܐ ܠܗ ܓܢܢ ܓܘ ܢܘܟܪ̈ܝܐ، ܐܘܦ ܙܐ ܝܗܒܚ ܗܘܐ ܠܒܐ ܩܐ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ ܕܗܘܝܢܐ ܦܫܝܡܐ ܓܘ ܕܐܢܝ ܝܘܡܢ̈ܐ، ܒܐܗܘܠܬܐ ܕܒܪܝܐ ܝܢܐ ܠܐܘܡܬܢ، ܒܟܦܘܪ̈ܝܐ ܕܩܝܡܐ ܝܢܐ ܥܠܢ ܓܘ ܣܘܪܝܐ، ܒܟܡܪ̈ܝܬܐ ܘܩܛܠܐ ܘܓܢܘܝܬ̈ܐ ܕܗܘܝܢܐ ܠܒܢܝ̈ ܐܘܡܬܢ، ܐܘܦ ܙܐ ܚܫܐ ܓܘܪܐ ܕܢܦܠ ܠܗ ܥܠܢ ܒܫܘܢܝܐ ܕܦܛܪܝܪܟܢ. ܒܥܝ ܠܢ ܡܚܕܝܚ ܗܘܐ ܠܒܐ ܘܣܢܕܚ ܗܘܐ ܠܒܢܘܢ̈ܢ ܘܒܢܬܢ ܒܝܕ ܐܗܐ ܥܒܕܐ. ܒܪܘܟܐ ܝܘܚ ܠܕܐܗܐ ܫܢܬܐ، ܘܒܛܠܒܐ ܡܢ ܡܪܝܐ ܐܠܗܐ ܕܗܘܝܐ ܚܕܐ ܫܢܬܐ ܡܠܝܬܐ ܡܢ ܒܘܪ̈ܟܬܐ، ܛܒ̈ܬܐ، ܫܠܡܐ، ܫܝܢܐ، ܡܢܬܝܬܐ ܘܚܘܒܐ ܩܐ ܟܠ ܚܕ ܐܬܘܪܝܐ. ܒܛܠܒܐ ܝܘܚ ܒܕܐܗܐ ܫܢܬܐ ܐܘܡܬܢ ܫܩܠܐ ܙܕܩܗ ܠܐܪܥܐ ܕܓܢܗ ܘܠܐܪܥܐ ܕܐܒܗܬܗ، ܓܘ ܕܫܬܐ ܕܢܝܢܘܐ، ܓܘ ܐܬܪܐ ܕܒܝܬ ܢܗܪܝܢ، ܒܬ ܗܘܝ ܠܢ ܐܚܢܢ ܙܐ ܣܗܡܐ ܕܡܨܚ ܐܝܟ ܚܕܐ ܐܘܡܬܐ ܚܝܚ ܘܩܢܛܪܢܚ ܒܚܕܐ ܕܘܟܬܐ، ܐܘܦ ܙܐ ܚܡܚ ܠܗ ܓܢܢ، ܚܝܠܐ ܕܓܢܢ. ܨܠܘܝܐ ܝܘܚ ܩܐ ܕܐܗܐ ܫܢܬܐ ܕܗܘܝܐ ܚܕܐ ܫܢܬܐ ܦܪܝܫܬܐ ܡܢ ܟܠ ܫܢ̈ܐ، ܕܗܘܝܐ ܚܕܐ ܫܢܬܐ ܕܚܕܬܐ ܘܡܢܬܝܬܐ، ܘܚܕܐ ܫܢܬܐ ܕܐܝܩܪܐ ܩܐ ܐܘܡܬܢ، ܘܚܕܐ ܫܢܬܐ ܕܚܕܘܬܐ ܦܪܝܫܐ ܘܕܝܠܢܝܐ ܩܐ ܟܠ ܚܕ ܐܬܘܪܝܐ. ܫܢܬܐ ܚܕܬܐ ܐܬܘܪܝܬܐ ܕ6765 ܗܘܝܐ ܒܪܝܟܬܐ ܡܢܢ ܓܘ ܠܘܣ ܐܢܓܠܣ ܩܐ ܟܠܗ ܐܘܡܬܢ ܐܬܘܪܝܬܐ، ܟܠ ܐܝܟܐ ܕܝܢܐ. ܗܘܝܬܘܢ ܒܣܝܡ̈ܐ ܪܒܐ، ܥܒܘܕ̈ܐ ܕAMB، ܦܪܣܬܐ ܐܘܡܬܢܝܬܐ، ܕܦܪܣ ܠܘܟܘܢ ܠܕܐܗܐ ܫܚܕܐ ܘܠܕܐܗܐ ܚܕܘܬܐ. ܐܝܟ ܕܐܡܝܪܝ ܐܗܐ airplane ܦܪܚܐ ܝܠܗ، ܗܕܝܐ ܪܫ ܥܘܡܪܐ ܕܡܪܬܝ ܡܪܝܡ ܝܕܘܟ ܫܩܠܘ ܩܐ ܕܝܘܟܘܢ ܓܘ ܠܘܣ ܐܢܓܠܣ، ܐܝܢܐ ܒܦܪܚܐ ܝܠܗ ܠܟܠ ܓܒܢ̈ܐ ܐܚܪ̈ܢܐ ܕܡܕܝܢܬܐ، ܩܐ ܚܕ ܣܥܬ ܗܘܝܐ ܦܪܚܐ ܘܡܚܙܘܝܐ ܒܝܕܓܢ، ܐܝܟ ܒܚܙܝܬܘܢ ܗܕܝܐ ܒܪܚܫܐ ܝܠܗ ܓܘ ܡܕܝܢܬ̈ܐ ܐܚܪ̈ܢܐ ܕܚܕܪ̈ܘܢܢ، ܡܚܙܘܝܐ ܒܝܕܓܢ ܘܫܢܬܐ ܚܕܬܐ. ܗܘܝܐ ܒܪܝܟܬܐ ܠܟܠܘܟܘܢ، ܒܣܝܡ̈ܐ ܗܘܝܬܘܢ ܪܒܐ. ܬܐ ܝܐ ܚܘܪܝ ܬܚܙܝ ܐܕܝܘܡ ܐܝܟܐ ܡܛܝܐ. ܩܡܘ ܟܘܟܒܐ ܕܐܬܘܪ ܐܘܡܬܝ ܕܘܠܗ ܣܛܝܐ؟ ܩܡܘ ܒܪܘܢܝ ܡܣܒܪܐ ܩܛܝܥܐ، ܙܪܥܐ ܕܐܫܘܪ ܠܐ ܝܠܗ ܚܛܝܐ؟ ܒܪܟ ܐܠܗܐ، ܒܪܟ ܐܬܝܐ، ܒܣ ܐܘܡܬܝ ܡܪܪܐ ܫܬܝܐ. ܩܡܘ ܒܪܘܢܝ ܡܣܒܪܐ ܩܛܝܥܐ، ܙܪܥܐ ܕܐܫܘܪ ܠܐ ܝܠܗ ܚܛܝܐ؟ ܒܪܟ ܐܠܗܐ ܘܒܪܟ ܐܬܝܐ، ܒܣ ܐܘܡܬܝ ܡܪܪܐ ܫܬܝܐ. ܚܕ ܒܢܝܣܢ ܥܐܕܢ ܐܘܡܬܢܝܐ، ܚܕ ܒܝܗ ܟܠ ܐܫܘܪܝܐ. ܚܕ ܒܢܝܣܢ ܚܘܕܬܐ ܩܬܢ، ܪܡܙܐ ܝܠܗ ܕܢܛܪܐ ܓܠܝܬܘܬܢ. ܚܕ ܒܢܝܣܢ ܫܘܒܚܐ ܠܐܠܗܐ، ܡܘܠܕܐ ܩܐ ܟܠ ܫܘܪܝܐ. ܚܕ ܒܢܝܣܢ ܚܘܝܕܐ ܩܬܢ، ܗܡܢ ܩܢܝܘܬܐ ܐܝܟܢ ܟܠܝܐ. ܗܕܐ ܥܬܝܕ ܒܢܘܢ̈ܝ ܒܢܬ̈ܝ ܡܘܕܝ ܒܢܝܐ. ܕܐ ܣܦܝܬܐ ܠܩܕܠܢ ܬܪܝܐ، ܕܠܫܢܐ ܐܠܗܝܐ، ܝܠܦܝ ܘܡܠܦܝ ܕܠܐ ܗܝܟ ܫܠܝܐ ܠܟܠ ܕܐܢܝ ܒܪܢܬܝܐ. ܕܐ ܣܦܝܬܐ ܠܩܕܠܢ ܬܪܝܐ، ܕܠܫܢܐ ܐܠܗܝܐ، ܝܠܦܝ ܘܡܠܦܝ ܕܠܐ ܗܝܟ ܫܠܝܐ ܠܟܠ ܕܐܢܝ ܒܪܢܬܝܐ. ܚܕ ܒܢܝܣܢ ܥܐܕܢ ܐܘܡܬܢܝܐ، ܚܕܝ ܒܝܗ ܟܠ ܐܫܘܪܝܐ. ܚܕ ܒܢܝܣܢ ܚܘܕܬܐ ܩܬܢ، ܪܡܙܐ ܝܠܗ ܕܢܛܪܚ ܐܝܬܘܬܢ. ܚܕ ܒܢܝܣܢ ܫܘܒܚܐ ܥܠܝܐ، ܡܘܠܕܐ ܩܐ ܟܠ ܫܘܪܝܐ. ܚܕ ܒܢܝܣܢ ܚܘܝܕܐ ܩܬܢ، ܗܝܡܢܬܐ ܢܛܪܚ ܝܠܕܘܬܢ. ܡܚܒܬܢ ܒܪܘܢܝ ܕܗܘܐ ܓܡܝܪܐ ܓܘ ܝܘܠܦܢܐ. ܐܘܦ ܙܐ ܒܪܬܝ ܟܠܝܬܐ ܒܕܦܢܐ ܕܪܢܐ ܕܪܢܐ. ܓܘ ܫܘܫܛܐ ܟܠ ܥܕܢܐ، ܓܘ ܡܪܕܘܬܐ ܙܒܢܢ ܗܢܐ. ܗܘܚ ܛܘܦܣܐ ܓܘ ܦܘܠܚܢܐ ܕܡܡܛܚ ܐܘܡܬܢ ܠܚܕ ܦܘܪܩܢܐ. ܓܘ ܫܘܫܛܐ ܟܠ ܥܕܢܐ، ܓܘ ܡܪܕܘܬܐ ܙܒܢܢ ܗܢܐ. ܗܘܚ ܛܘܦܣܐ ܓܘ ܦܘܠܚܢܐ ܕܡܡܛܚ ܐܘܡܬܢ ܠܚܕ ܦܘܪܩܢܐ. ܚܕ ܒܢܝܣܢ ܥܐܕܢ ܐܘܡܬܢܝܐ، ܚܕܝ ܒܝܗ ܟܠ ܐܫܘܪܝܐ. ܚܕ ܒܢܝܣܢ ܚܘܕܬܐ ܩܬܢ، ܪܡܙܐ ܝܠܗ ܕܢܛܪܚ ܠܐܝܬܘܬܢ. ܚܕ ܒܢܝܣܢ ܫܘܒܚܐ ܥܠܝܐ، ܡܘܠܕܐ ܩܐ ܟܠ ܫܘܪܝܐ. ܚܕ ܒܢܝܣܢ ܚܘܝܕܐ ܩܬܢ، ܗܝܡܢܬܐ ܕܢܛܪܚ ܠܝܪܬܘܬܢ. ܚܕ ܒܢܝܣܢ ܥܐܕܢ ܐܘܡܬܢܝܐ، ܚܕܝ ܒܝܗ ܟܠ ܐܫܘܪܝܐ. ܚܕ ܒܢܝܣܢ ܚܘܕܬܐ ܩܬܢ، ܪܡܙܐ ܝܠܗ ܕܢܛܪܚ ܠܐܝܬܘܬܢ. ܚܕ ܒܢܝܣܢ ܫܘܒܚܐ ܥܠܝܐ، ܡܘܠܕܐ ܩܐ ܟܠ ܫܘܪܝܐ. ܚܕ ܒܢܝܣܢ ܚܘܝܕܐ ܩܬܢ، ܗܝܡܢܬܐ ܕܢܛܪܚ ܠܝܪܬܘܬܢ. ܗܝܡܢܬܐ ܕܢܛܪܚ ܠܝܪܬܘܬܢ. ܗܝܡܢܬܐ ܕܢܛܪܚ ܠܝܪܬܘܬܢ. ܫܠܡܐ ܠܘܟ ܪܒܝ ܝܘܣܦ، ܡܘ ܒܟܬܒܬ؟ ܒܫܝܢܐ ܒܪܘܢܐ، ܚܕ ܡܫܘܚܬܐ ܒܟܬܒܢ ܩܐ ܝܘܡܢ̈ܐ ܕ1 ܒܢܝܣܢ. ܫܡܥ ܠܝ ܩܕ ܗܘܝ ܠܘܟܘܢ ܚܕ ܚܘܪܙܐ ܓܘ ܫܘܬܦܘܬܐ ܩܐ ܝܘܡܢ̈ܐ ܕ1 ܒܢܝܣܢ، ܐܝܬ ܛܠܝܒܐ ܝܢܐ ܚܕܐ ܡܫܘܚܬܐ ܟܬܒܢ ܩܐ ܝܠ̈ܐ ܙܥܘܪ̈ܐ. ܟܡܐ ܡܨܬ ܩܪܬ ܠܗ؟ ܗܐ. ܐܣܡܐ ܓܢܗ. ܢܝܣܢ ܝܠܗ ܫܘܪܝܐ ܕܣܘܪܓܕܐ ܐܬܘܪܝܐ. ܒܢܝܣܢ ܟܐ ܫܪܝܐ ܫܢܬܐ، ܟܡܐ ܝܢܐ ܚܘܕܬ̈ܐ ܠܒܪܝܬܐ؟ ܒܢܝܣܢ ܟܠ ܚܕ ܒܪܙܪܥܐ ܟܡܐ ܓܝܢ ܡܢ ܓܘ ܕܐܪܥܐ؟ ܒܢܝܣܢ ܪܒܐ ܚܝܘܬ̈ܐ ܟܐ ܗܘܝ ܠܗܘܢ ܙܐ ܚܕܬܐ. ܒܣܡܐ. ܒܢܝܣܢ ܟܐ ܙܝܕ ܒܗܪܐ، ܚܫܟܐ ܟܐ ܫܪܐ ܚܣܪܐ. ܒܢܝܣܢ ܟܐ ܝܪܟܝ ܝܘܡܢ̈ܐ، ܒܫܡܫܗ ܟܐ ܫܚܢܝ ܡܪ̈ܓܢܐ. ܒܢܝܣܢ ܦܟܚܝ ܪܝܚܢ̈ܐ، ܥܕܪ̈ܐ ܟܐ ܦܪܣܝ ܠܓܒܢ̈ܐ. ܒܢܝܣܢ ܟܐ ܚܕܝܐ ܪܘܚܐ، ܟܐ ܡܩܪܒܐ ܠܟܝܢܐ ܫܘܚܐ. ܬܟܠܬ ܟܠܗ ܝܘܡܢ̈ܐ ܗܘܝ ܗܘܐ ܐܝܟ ܢܝܣܢ̈ܐ. ܒܣܡܐ ܓܢܘܟ ܥܙܝܙܝ، ܒܣܡܐ ܓܢܘܟ، ܒܣܡܐ ܓܢܘܟ.